ครับ สวัสดีครับพี่น้องที่รัก เชิญฟังพระวาจาของพระเป็นเจ้าอีกครั้งหนึ่ง ในวันนี้เราจะเห็นว่าประชาชนนั้นมาหาพระเยซูเจ้า เพื่อขอเครื่องหมาย เครื่องหมายที่พระเป็นเจ้าจะแสดงให้เขาเห็น แต่สิ่ງທີ່ພະເຢຊູເຈົ້າຊົງໃຫ້ຄຳຕອບກັບພວກເຂົານັ້ນ ເຄື່ອງໝາຍທີ່ແທ້ຈິງໃນຊີວິດຂອງເຮົາ ທີ່ພວກເຂົາສະແຫວງຫາ ຫຼືເຮົາເອງ ການສະແຫວງຫາເຄື່ອງໝາຍກໍຄືການຫານ້ຳພະໄທຂອງພະເປັນເຈົ້າ ການສະແຫວງຫາຄວາມຮັກຕໍ່ກັນແລະກັນ. ເຄື່ອງໝາຍທີ່ພະເຢຊູເຈົ້າບອກວ່າໂຢນານັ້ນເປັນເຄື່ອງໝາຍທີ່ຍິ່ງໃຫຍ່ ແຕ່ພະເຢຊູເຈົ້ານັ້ນເມື່ອມາຢູ່ທ່າມກາງພວກເຮົາແລ້ວ ເປັນເຄື່ອງໝາຍທີ່ສຳຄັນກວ່າ ກໍຄືການຕິດຕາມພະເຢຊູຄຣິສເຈົ້າໃນຊີວິດຂອງເຮົາແຕ່ລະຄົນ ແລະ ການສະແດງເຄື່ອງໝາຍນີ້ໃຫ້ກັບເພື່ອນພີ່ນ້ອງ ໃຫ້ແກ່ກັນແລະກັນ ແລະ ເປັນຕົ້ນບຸກຄົນທີ່ເຮົາຢູ່. ການສະແດງເຄື່ອງໝາຍກໍຄືການສະແດງຄວາມຮັກ ເມດຕາຕໍ່ກັນແລະກັນຄັບຜົມ. ແລະກໍວັນນີ້ຂໍເຊີນຊວນພວກເຮົາທຸກຄົນ ການສະແດງເຄື່ອງໝາຍຂອງພວກເຮົາ ກໍຄືການຢູ່ຮ່ວມກັບເພື່ອນພີ່ນ້ອງດ້ວຍຄວາມຮັກ ແລະ ໄມຕີຄັບຜົມ. ຂໍພະເຈົ້າຊົງອວຍພອນນະຄັບ.